ຄວາມລຳບາກຈາກຮ່າງກາຍທີ່ແກ່ເຖົ້າ ເໝືອນຂອງເກົ່າໝົດລາຄາໜ້າໃຈຫາຍ ຜະດຸງກຽດຂໍລັດພະຍຸງກາຍ ເພື່ອຈະໄດ້ລ້ຽງຊີບພະຍຸງຕົນ ເພາະຊີວິດຮ່າງກາຍໄມ່ເໝືອນເກົ່າ ຄວາມແກ່ເຖົ້າຮ່າງກາຍເລີ່ມມີຜົນ ສັງຄົມປ່ຽນກັບຊີວິດທີ່ມືດມົນ ຫາມີໃຄສັກຄົນມາສົນໃຈ ເມື່ອເສັດນາໂຄຖືກກໍຖືກຂ້າ ຜ່ານສຶກມາສັງຄົມເຂົາໄມ່ເຫັນ ຫຼືຄິດວ່າຕອນນີ້ໄມ່ຈຳເປັນ ມອງໄມ່ເຫັນຄຸນຄ່າໃນຄວາມດີ ເມື່ອລູກຫຼານເຫຼນໂຫຼນໄດ້ຮູ້ວ່າ ຜ່ານສຶກມາແກ່ຕາຍໄຮ້ສັກສີ ປະຫວັດສາດໜ້ານີ້ທີ່ເຂົາມີ ມັນຍ່ຳຢີຫົວໃຈລູກຫຼານໄທ ທ່ານຈະຕອບລູກຫຼານຢ່າງໄລເລົ່າ ຜ່ານສຶກເຂົາມາຂໍແລ້ວໄມ່ໄດ້ ຫາກເຂົາມອງພວກທ່ານວ່າຈັນໄລ ຢ່າເສຍໃຈວ່າເຂົານັ້ນໄມ່ດີ. ກໍສະຫວັດດີຄັບ ສຳລັບ FC ຫຼືວ່າເພື່ອນໆທະຫານຜ່ານສຶກ ບໍ່ວ່າຊິເປັນລຸ້ນນ້ອງ ເພື່ອນໆທະຫານຜ່ານສຶກ ຫຼືວ່າລຸ້ນພີ່ທີ່ເຂົ້າມາຮັບຟັງຮັບຊົມຜູ້ຂ້າໃນຄລິບ ກັບແນວຄວາມຄິດຂອງທະຫານຜ່ານສຶກຮອບນອກ ທະຫານຜ່ານສຶກຫ່າງໄກຂໍ້ມູນ ຄືຈັ່ງຜູ້ຂ້ານະ ໄດ້ເຮັດຄລິບໄປກໍໄດ້ຮັບການຕອບຮັບດີພີ່ນ້ອງເອີຍ ຈາກເພື່ອນໆທະຫານຜ່ານສຶກນຳກັນນີ້ລະ ມີຄອມເມັນທີ່ໜ້າສົນໃຈນະ ສະກິດຫົວໃຈຜູ້ຂ້າ ຫຼັງຈາກໄປຮຽກຮ້ອງສອງເທື່ອສາມເທື່ອແລ້ວ ກາຍເປັນການເມືອງເສີຍວ່າຊັ້ນວ່າ ມັນກໍສະກິດໃຈພີ່ນ້ອງເອີຍ ເພາະວ່າທະຫານຜ່ານສຶກກັບການເມືອງນີ້ ເຮົາກໍບໍ່ຄິດວ່າເຮົາຊິໄປຫຍຸ້ງກ່ຽວກັບການເມືອງ ແຕ່ວ່າແນມຊ້າຍແນມຂວາແນມຮອບຕົວໄປແລ້ວ ຫາຄົນຊິມາຊ່ອຍມັນບໍ່ມີພີ່ນ້ອງເອີຍ ຈັກນາຍພົນຜູ້ໃດຊິມາຊ່ອຍໄດ້ ຊິມາລວບລວມໃຫ້ທະຫານຜ່ານສຶກເຂົ້າໄປຮຽກຮ້ອງປະສົບຄວາມສຳເລັດໄດ້ນະ ນອກຈາກນັກການເມືອງ ຊິຫວັງອາໄສອົງການ ໃນສາຍຕາຂອງຜູ້ຂ້າແລ້ວ ທະຫານຜ່ານສຶກຮອບນອກມັນຍາກພີ່ນ້ອງເອີຍ ມັນເປັນອົງການທີ່ຕັ້ງມາດົນ ເປັນອົງການທີ່ຍັງອະນຸລັກ ອັນນີ້ຄືໃນຄວາມຄິດເຫັນນະນະ ບໍ່ໄດ້ເວົ້າໃຫ້ເສຍຫາຍ ເພາະວ່າອົງການແນມເຂົ້າໄປແລ້ວ ມັນເປັນອົງການທີ່ບໍ່ຍອມປັບປຸງນະ ຄືຈັ່ງການຊ່ອຍເຫຼືອເງິນຊົ່ວຄາວປີລະ 1,000 ບາດ ສະໄໝແຕ່ກ່ອນກໍປີລະ 400 ບາດ ແຕ່ການຊິໄປເອົານີ້ຕ້ອງພິສູດຄວາມຍາກຈົນ ການພິສູດຄວາມຍາກຈົນນີ້ກະໃຊ້ມາຕັ້ງແຕ່ສະໄໝພຸ້ນລະພີ່ນ້ອງເອີຍ ແຕ່ສະໄໝໃຊ້ໂທລະເລກ ສະໄໝຂຽນຈົດໝາຍໄປຫາກັນ ຖ້າໃຜມີຄວາມເດືອດຮ້ອນກໍໄປເບີກກັບອົງການທະຫານຜ່ານສຶກໄດ້ ສະໄໝແຕ່ກ່ອນນີ້ມູນລະຄ່າ 400 ບາດ ເກືອບ 40 ປີເລີຍພີ່ນ້ອງເອີຍ ແຕ່ສະໄໝ 30 ທີ່ຜູ້ຂ້າໄດ້ຮັບຂໍ້ມູນຫັ້ນນະ ແລ້ວກໍໄດ້ໄປເບີກເຈົ້າບໍ່ໄດ້ດອກ ເພາະວ່າເພິ່ນພິສູດຄວາມຍາກຈົນຈາກໄລຍະທາງພີ່ນ້ອງເອີຍ ຄວາມຍາກຈົນຂັດສົນຍາກໄຮ້ຈາກໄລຍະທາງ ຖ້າເດີນທາງມາໄກນີ້ກໍໃຫ້ຫຼາຍແດ່ ຖ້າເດີນທາງບໍ່ໄກກໍໄດ້ເຄິ່ງໜຶ່ງ ຖ້າຢູ່ໃກ້ກັບພູມລຳເນົາທີ່ເຮົາຢູ່ນັ້ນບໍ່ໄດ້ເລີຍ ມີອົງການໃດທີ່ພິສູດຄວາມຍາກຈົນ ຄວາມຂັດສົນຍາກໄຮ້ຈາກໄລຍະທາງພີ່ນ້ອງເອີຍ ບໍ່ໄດ້ເວົ້າໃຫ້ເສຍຫາຍນະ ແຕ່ເວົ້າຄວາມຈິງ ເປັນການພິສູດຄວາມຍາກໄຮ້ ຍາກຈົນຂັດສົນຈາກໄລຍະທາງ ຄ່ອຍຊິໄດ້ຫັ້ນນະ ພໍຊິປັບປ່ຽນໄດ້ແລ້ວນະ ຜູ້ຂ້າວ່າ ເພາະວ່າໂລກມັນປ່ຽນໄປຫຼາຍແລ້ວ ອັນໃດພໍປ່ຽນໄດ້ກໍປ່ຽນຫັ້ນນະ ແລ້ວກໍການທີ່ເຮົາຊິໄປຮຽກຮ້ອງເງິນຜະດຸງກຽດ ໂດຍຊິໃຫ້ອົງການເປັນຜູ້ຊ່ອຍເຫຼືອນີ້ກໍຍາກພີ່ນ້ອງເອີຍ ເພາະວ່າໃນສາຍຕາຜູ້ຂ້າແລ້ວບໍ່ໄດ້ເວົ້າໃຫ້ເສຍຫາຍຫັ້ນນະ ອັນນີ້ເວົ້າຈາກຄວາມຮູ້ສຶກນຶກຄິດ ຈາກທະຫານຜ່ານສຶກຮອບນອກ ບໍ່ໄດ້ມາພັດທະນາໃຫ້ທະຫານຜ່ານສຶກນະ ທະຫານຜ່ານສຶກຮອບນອກນີ້ບໍ່ໄດ້ຫຍັງເລີຍ ຍົກຕົວຢ່າງງ່າຍໆ ຄືກົດລະບຽບທີ່ເພິ່ນຕັ້ງໄວ້ນັ້ນ ພິສູດຄວາມຍາກຈົນຈາກໄລຍະທາງ ສົມຄວນຊິແກ້ໄຂໄດ້ແລ້ວນະ ມັນເປັນເລື່ອງທີ່ຕະຫຼົກແຕ່ມັນຮ້າຍນະພີ່ນ້ອງ ເວົ້າໃຜຟັງເຂົາຊິຫົວຂວັນຢູ່ດອກ ຊິມີອົງການນີ້ແຫຼະ ພິສູດຄວາມຍາກຈົນຂັດສົນຍາກໄຮ້ໂດຍໄລຍະທາງນີ້ ຫຼືທ່ານອາດຊິມີຄຳແກ້ຕົວໄປທາງອື່ນ ກໍບໍ່ໄດ້ວ່າກັນນະຄັບ ອັນນີ້ກໍຮູ້ຢູ່ດອກວ່າເປັນເງິນຊ່ອຍເຫຼືອຄວາມເດືອດຮ້ອນ ຍາກຈົນຂັດສົນຄ່າລົດ ແຕ່ສະໄໝພຸ້ນລະພີ່ນ້ອງເອີຍ ສະໄໝຂຽນຈົດໝາຍໄປຫາກັນ ສະໄໝໃຊ້ໂທລະເລກພຸ້ນນະ ແຕ່ວ່າສະໄໝນີ້ມັນປ່ຽນແລ້ວ ອົງການກໍຍັງຮັກສາໄວ້ຄືເກົ່າຫັ້ນນະ. ຖ້າຜູ້ຂ້າເວົ້າໄປແລ້ວ ຖ້າເຂົ້າເຖິງອົງການ ຫຼື ຂໍ້ມູນໄປເຖິງ ກໍຂໍຮຽກຮ້ອງໃຫ້ແກ້ໄຂຊະ ໃຫ້ມັນໄດ້ຊະ ໄປຮອດກໍໃຫ້ມັນມີກຽດມີສັກສີຫັ້ນນະ. ຢ່າໃສ່ໄປຂໍໄປພິສູດຄວາມຍາກຈົນ ຄືຈັ່ງເພິ່ນວ່ານະ ໄປ ຖ້າຢູ່ໃນພູມລຳເນົານີ້ບໍ່ໄດ້ ຖ້າໄປບໍ່ໄກກໍໄດ້ຢູ່ເຄິ່ງໜຶ່ງ ຖ້າໄປໄກອີ່ຫຼີກໍຊິໄດ້ຢູ່ ໄດ້ 1000. ມັນຍາກພີ່ນ້ອງເອີຍ ມັນຄ້າຍໆລັກສະນະມັນບໍ່ມີຄວາມຈິງໃຈຫັ້ນນະ ກໍເລີຍຢາກຊິເວົ້າ. ແຕ່ວ່າເວົ້າເຖິງເລື່ອງເງິນຜະດຸງກຽດ ກໍຊິມີຜູ້ທີ່ຊິຊ່ອຍເຮົາໄດ້ ເຮົາກໍເຫັນ ສສ ເຕ້ ມົງຄົນກິດ ເບີ 10 ພັກທາງເລືອກໃໝ່ເດ້ພີ່ນ້ອງເອີຍ ທີ່ແນມເຫັນຫັ້ນນະ ກໍຢາກຊິເວົ້າໄປເລື້ອຍໆ ພີ່ນ້ອງເອີຍ. ເພາະວ່າເຮົາບໍ່ມີໂອກາດທີ່ຊິໄດ້ໄປຮຽກຮ້ອງ ໄປສະແດງພະລັງນຳຫັ້ນນະ ບັນຫາຫຼາຍຢ່າງຫັ້ນນະ ບໍ່ວ່າຊິຄວາມເຖົ້າຄວາມແກ່ ຄວາມເຈັບປ່ວຍບໍ່ສະບາຍ ເຈັບປ່ວຍ ປ່ວຍຕາໝາຫາຍ ແມ່ຍາຍປ່ວຍຫັ້ນນະ ກໍເລີຍໄປບໍ່ໄດ້ ຍ້ອນມັນຍາກພີ່ນ້ອງເອີຍ. ເມື່ອມີໂອກາດເຮົາກໍຢາກຊິຮຽກຮ້ອງໃຫ້ທະຫານຜ່ານສຶກ ອັນນີ້ບໍ່ໄດ້ບັງຄັບນະ ຢາກມາໃຫ້ຖາມຄຳປຶກສາກັບທະຫານຜ່ານສຶກວ່າຊ່ອຍກັນໄດ້ບໍ່ຊັ້ນເດ. ຜົມຄິດວ່າທະຫານຜ່ານສຶກບໍ່ມີໃຜຢາກຫຼິ້ນການເມືອງດອກ ແຕ່ວ່າຫາຄົນຊ່ອຍບໍ່ໄດ້ນະ. ເມື່ອເຮົາເຫັນເຮົາກະ ນັກການເມືອງ ສສ ເຕ້ ເບີ 10 ພັກທາງເລືອກໃໝ່ ເພິ່ນມີຄຸນູປະການ ໃຈເກີນຮ້ອຍ ທີ່ຊິຊ່ອຍເຮົານະ ເຖິງຊິຊ່ອຍໄດ້ບໍ່ໄດ້ກໍຄືຄົນມີໃຈແລ້ວນະ. ເຮົາກໍລອງເປີດໃຈໃຫ້ກັບເພິ່ນເບິ່ງ ເພື່ອຫຍັງ ກໍເພື່ອເຮົາເອງນີ້ລະ. ສຳລັບມື້ນີ້ກໍໄວ້ແຄ່ນີ້ນະຄັບ ກໍຢາກຊິມາເວົ້າເລື້ອຍໆ. ສຳລັບຜູ້ທີ່ເຂົ້າມາຮັບຟັງຮັບຊົມຄລິບຂອງຜູ້ຂ້າ ກໍຂໍຂອບຄຸນສຳລັບທ່ານທີ່ເຂົ້າມາຮັບຟັງນະຄັບ. ກໍຂໍຂອບຄຸນສຳລັບທ່ານທີ່ຊັບສະໄຄຣບ໌ ກົດໄລ ກົດແຊໃຫ້ກັບຜູ້ຂ້າ. ຜູ້ຂ້າທິດເສົາກໍຊິຂໍຂອບຄຸນລ່ວງໜ້າຢ່າງສູງນະຄັບ. ຄັບຜົມ ສະຫວັດດີຄັບ.